ສະບາຍດີ ສະບາຍດີ ຍັງງ່ວງຢູ່ເລີຍ. ສະຫວັດດີຄ່ະ ສະຫວັດດີເນ ສະຫວັດດີ FC. ບັດນີ້ ຄລິບນີ້ເນາະ ຄືພາພີ່ນ້ອງມານັ່ງເຮືອເນາະ ຄັ້ງແລກໃນຊີວິດ ນັ່ງເຮືອຢູ່ ບໍ່ເມົາເດີ ບໍ່ໄດ້ເມົາໜ້ອຍ ເມົາຫຼາຍ ໆ ບໍ່ເມົາເຮືອເດີ ຕື່ນເຕັ້ນ ບໍ່ໄດ້ເມົາເຮືອ ເມົາຜູ້ບ່າວອັນ ເມົາຜູ້ບ່າວອັນ ອີ່ຫຍັງ ຜູ້ບ່າວດາລາ ອຸ້ຍ ຄືນັ່ງເຮືອເນາະ. ສະບາຍດີ ສະບາຍດີອ້າຍຍອດ ສະບາຍດີອ້າຍແຈັບ. ອ້າຍຍອດຄືເປັນສີ ອັນ ຊຶມໆ ເສົ້າໆ ວະ ເມົາເຮືອວະ ບໍ່ແມ່ນຄິດຮອດເມຍກໍຮອດລູກບໍ? ເຮົາຊິນັ່ງເຮືອໄປໃສບໍ? ໄປສະພານຕາກສິນ. ຮະ? ສະພານຕາກສິນ ສະພານຕາກສິນ. ໂອ້ ຄັ້ງແລກໃນຊີວິດເດີພີ່ນ້ອງ ມີຄວາມຄິດຢູ່ໃດ໋ ຢາກມານັ່ງເຮືອລ່ອງແມ່ນ້ຳເຈົ້າພະຍາ. ເປັນຈັ່ງໃດ? ໂອ້ ຕະຫຼາດ ອັນນັ້ນເປັນເຮືອບໍ່ນະ? ຖາມໃຜຖາມຂ້ອຍວ່າຂ້ອຍກໍໂອ້ ຮູ້ສຶກແນວໃດ ມານັ່ງເຮືອ? ຮູ້ສຶກແບບດີ ບັນຍາກາດດີແຮງຄັກ ມານັ່ງແບບ ວ່າຈັ່ງໃດວະ ບອກບໍ່ຖືກ ຂັບລົດຊົມວິວ. ແມ່ນ ເປັນແບບ ເບິ່ງວິວເມືອງກຸງ. ແບບວ່າເຄີຍເຫັນແຕ່ ເຄີຍນັ່ງແຕ່ເຮືອ ເຄີຍເຫັນແຕ່ຫາປາ ບໍ່ເຄີຍນັ່ງເລີຍ ຄືຫາປາກັບ ເພາະວ່າບ້ານຂ້ອຍບໍ່ມີ. ບໍ່? ເຂົາບໍ່ຄ່ອຍໄປຫາປາອີ່ຫຍັງ. ເປັນຄັ້ງແລກໃນຊີວິດອີກ. ແມ່ນ. ເນາະ ເປັນຄັ້ງແລກໃນຊີວິດຂອງສາວລາວ ມື້ນີ້ເປີດປະສົບການຫຼາຍໆຢ່າງເລີຍ. ຄັ້ງແລກໃນຊີວິດຫຼາຍໆຢ່າງ. ແມ່ນ. ເດີນທາງໄປ ນັ່ງເຮືອ ຄັ້ງແລກວ່າຊັ້ນ. ຄົບວົງຈອນ ມື້ນີ້ຄຸ້ມຄ່າທີ່ສຸດ ຄົບວົງຈອນທີ່ສຸດເລີຍ. ວ້າວ ມີແຕ່ນັກທ່ອງທ່ຽວຕ່າງຊາດເລີຍ ມີຄົວຢູ່ໃນເຮືອດ້ວຍ. ໂອ້ໂຫ ລາວລອດໃຕ້ສະພານແລ້ວ ມຸດໃຕ້ສະພານ. ໃຫຍ່ແຮງ ສຸດຍອດອີ່ຫຼີ. ວ້າວ ໃຫຍ່ແຮງເນາະ. ຕອນເຮົາຢູ່ເທິງອັນຖະໜົນນະ ຄືວ່າບໍ່ໄດ້ໃຫຍ່ຂະໜາດນີ້ເດ້. ວ້າວ ໂອ້ ແມ່ເຕັມເລີຍ. ອັນນັ້ນແບບນັ່ງຢູ່ຂ້າງບົນເນາະ ຊົມວິວ ຮັບລົມຊົມວິວຂ້າງບົນເຮືອເລີຍ. ໂອ້ໂຫ ວ້າວ ເຮືອມີຫຼາຍອີ່ຫຼີທຸກຄົນ ມີແຕ່ຕຶກໃຫຍ່ໆ. ເບິ່ງນີ້ ນັກທ່ອງທ່ຽວຫຼາຍອີ່ຫຼີເນາະ ເບິ່ງແນ່ນະ ຢູ່ທີ່ທ່າເຮືອ. ໂອ້ ທ່າເຮືອ ທ່າເຮືອສາທອນ. ສາທອນເຫລອ? ແມ່ນ. ໂອ້ ເທີອ່ານໄທເປັນດ້ວຍ. ແມ່ນບໍ່ແມ່ນບໍ່ຮູ້ແຫຼະ ເດົາເອົາ. ແມ່ນບໍ່ແມ່ນບໍ່ຮູ້ແຫຼະ ເດົາເອົາ. ໂອ້ ນັກທ່ອງທ່ຽວ ບັນຍາກາດແລງໆນີ້ເໝາະແກ່ການມານັ່ງເຮືອເນາະ. ພີ່ນ້ອງເອີຍ ເຄີຍແຕ່ເຫັນຢູ່ກະໃນຄລິບ ແລ້ວກະຢູ່ໃນທີວີເນາະ ແບບຄິດວ່າຢາກມາສຳຜັດ ອັນ ນັ່ງເຮືອຢູ່ແມ່ນ້ຳເຈົ້າພະຍາໄດ໋ ແຕ່ສຸດທ້າຍກໍຄືຄວາມຝັນກໍເປັນຈິງ. ແມ່ນ. ມີຄວາມຄິດຢູ່ບໍ່? ຄວາມຝັນຢູ່ບໍ່? ຝັນແບບ ຢາກໄດ້ນັ່ງແບບບັນຍາກາດແບບນີ້ ແລ້ວກໍໄດ້ມານັ່ງອີ່ຫຼີ ແບບເຊີໄພຣສ໌ແຮງ ບໍ່ຄິດວ່າຊິໄດ້ລົງມານັ່ງເທິງ. ແມ່ນ ເຊີໄພຣສ໌ແຮງອີ່ຫຼີເດ້ ເຊີໄພຣສ໌ແຮງມາກເລີຍຕອນນີ້. ໂອ້ ເຖິງຈຸດໝາຍປາຍທາງແລ້ວນະຈ້າທຸກຄົນ. ໂອ້ ພີ່ນ້ອງ ດູຄວາມເປັນລະບຽບຂອງພີ່ນ້ອງຄົນໄທ. ຕໍ່ແຖວວະ ຕໍ່ແຖວຈະຂຶ້ນລົດໄຟພີ່ນ້ອງ. ເພິ່ນຕໍ່ແຖວເລີຍ ເຂົ້າຄິວ. ຄິວພີ່ນ້ອງ ເວົ້າຜິດ ຂໍໂທດຂໍອະໄພເດີ. ເຂົ້າຄິວ ຈະຂຶ້ນລົດໄຟ. ເພິ່ນຕໍ່ແຖວແບບເຂົ້າຄິວເປັນລະບຽບ. ນີ້ຄືເມືອງໄທພີ່ນ້ອງ ເປັນລະບຽບຮຽບຮ້ອຍດີ. ເພິ່ນຈະໃຫ້ຜູ້ໂດຍສານອອກມາກ່ອນເນາະ ບໍ່ແບບ ບໍ່ແຍ່ຂັດເນາະ. ຜູ້ໂດຍສານອອກມາເບິດແລ້ວ ເຮົາກໍຈັ່ງຄ່ອຍຍ່າງເຂົ້າເນາະພີ່ນ້ອງ. ໂອ້ ເປັນລະບຽບຮຽບຮ້ອຍດີເດ. ປາຮິບໂປ. ປາທີ່ວ່າ ປາລ້ຽງນະ ປາທີ່ວ່າໃນນ້ຳອະ. ປາ ພີ່ນ້ອງ ໄອສະຄຣີມ. ເກີດມາເພິ່ງເຄີຍພົບເຄີຍເຫັນ ເພິ່ງຈະໄດ້ກິນພີ່ນ້ອງ. ແມ່ນບໍ່ ໄອສະຄຣີມ? ແມ່ນຫຍັງຊະ? ບິງຊູ. ມັນແປວ່າຫຍັງ ບິງຊູ? ໜ້າຈະໄອສະຄຣີມ. ບິງຊູກໍຄ້າຍໆໄອສະຄຣີມ. ກໍໄອສະຄຣີມໄມ່ໃຊ່ເຫລອ? ชิมเลยไหมเนี่ย มันน่าชิมเหมือนกันนะเนี่ย ເອີ ແມ່ນໆ ກິນ ກິນ ກິນ. ມາ ມາ ພີ່ນ້ອງ ກິນບິງຊູ ຄັ້ງແລກໃນຊີວິດ. ເຢັນແຂ້ວ. ແລ້ວລົດຊາດເປັນຍັງໄງ? ກໍຮູ້ສຶກແຄ່ເຢັນແຂ້ວແຄ່ນັ້ນ. ລົດຊາດແຊບບໍ່? ແຊບ ແບບ ແບບໃດ? ຫອມຫວານ. ເອີຍ ບໍ່ມີຜູ້ຈັກລົດຊາດ. ບອກບໍ່ຖືກ ອະທິບາຍບໍ່ຖືກເລີຍ. ແບບອອກມັນໆ ບໍ່ຄ່ອຍຫວານປານໃດນະ ແຊບ. ແຊບຢູ່ເດ. ຄືອັນເນີ້ຍລາຄາເທົ່າໃດ? ລາຄາເທົ່າໃດ? 89 ບາດ. 98 ເພາະມັນທອນ 2 ບາດ. 89. ອໍ 89 ບາດ ໃຊ່ໆໆ 89 ບາດ ແຕ່ໃຊ້ເວລາທຳນານມາກ ແລ້ວກໍຖ້ວຍໃຫຍ່ມາກທຸກຄົນ ເຫຼືອອີກຖ້ວຍໜຶ່ງເນາະ ຮຽກອະໄລນະ? ໃຊ້ເວລາທຳເປັນ ອັນນີ້ເຂົາຮຽກອະໄລ? ສະຕໍເບີຣີ ນີ້ ອີກອັນໜຶ່ງເປັນອະໄລນະ? ໄມໂລ. ໄມໂລ. ອໍ ນີ້ມາແລ້ວຮະ ມາແລ້ວຮະ ນີ້ ລະວັງລົ້ມ. ອັນນີ້ຮຽກອະໄລຄະ? ອັນນີ້ເປັນໄມໂລ. ໄມໂລ ອັນນີ້ຮຽກອະໄລນະ? ເປັນບິງຊູ. ບິງຊູໄມໂລ. ບິງຊູໄມໂລ. ອໍ ຂອບຄຸນນະຄັບ. ລະວັງລົ້ມນະຄະ. ຄັບ ໄມ່ເປັນໄລຮະ. ຮັບຊ້ອນເພີ່ມໄໝຄະ? ໄມ່ໆໆ ຮະ ຜົມຄົງຈະຖ່າຍຄລິບນີ້ແຫຼະ ແລ້ວກໍຈະລົງນະຄັບຜົມ. ຂອບຄຸນຄັບຜົມ. ທຳໄມຂອງເທີໜ້າກິນ? ເອົ້າ ນະຄັບ ສອງຄົນກຳລັງແບບວ່າ ຊິມໜ້ອຍ. ຊິມດິ. ເຮົາຈະກິນໃຫ້ເສັດເລີຍເຫລອ? ໄປກິນຂ້າງລ່າງເລີຍ ຈະໄດ້ ຢາກຮູ້ FC ນ້ອງໄທລໍແລ້ວ ແລ້ວກໍບ່າວຕົ້ນ ບ່າວຍອດລໍຢູ່ຂ້າງລ່າງ. ທາງນີ້ຈະກິນບິງຊູກັນຢູ່ຄັບ. ໄປ ໄປ ຊິມດູ. ຊິມແລ້ວກໍພໍແລ້ວ ໄປ ເດີນທາງດີກວ່າ ລີບເລັ່ງ ເພາະວ່າຕ້ອງໄປກິນທີ່ຂ້າງລ່າງອີກ. ການໂຊຄວາມເປັນບ້ານນອກເນາະ ພາກັນຖືບິງຊູ ຄົນອື່ນເຂົາກິນກັນໃນຫ້າງ ແລ້ວກໍນັ່ງໃນໂຕະເນາະ. ອັນນີ້ດ້ວຍ ກິນດ້ວຍ ແບບຄວາມເປັນລາວໆ ບ້ານນອກ ບ້ານນອກຂອງພວກເຮົາເນາະ ໂຊຄວາມງ່າວຂອງພວກເຮົານະຄັບຜົມ. ອັນນີ້ເວົ້າຫຍອກເດີທຸກຄົນເດີ ເວົ້າຫຍອກ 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 ນ້ອງສາວທັງສອງຄົນ. ແຊບອີ່ຫຼີພີ່ນ້ອງ ກິນກັບລົດ. ຢ່າໄປໃຫ້ບິງຊູໄປໂດນເພິ່ນເດ້ ກໍຊິໄດ້ໄປໃສ່ເສື້ອຜ້າເພິ່ນອີກ ພໍແຮງເຈົ້າ. ສວຍມາກເລີຍ. ໄປໆ ລີບໄປນູ່ນ ລີບໄປນູ່ນ ລີບໄປ ລີບໄປ ດຽວບ່າວຕົ້ນລໍແລ້ວ ດຽວບ່າວຕົ້ນນ້ອຍໃຈເດ້ນີ້. ເອົາໂຕນີ້ ເອົາໂຕນີ້ມາ. ລາບເປັນຕາແຊບອີ່ຫຼີ ໜ້າອະລ່ອຍມາກເລີຍ. ແຊບບໍ່ອ້າຍຕົ້ນ? ແຊບບໍ່ອ້າຍຍອດ? ແຊບບໍ່ອ້າຍແຈັບ? ຍັງບໍ່ໄດ້ກິນ. ແຊບບໍ່ຜູ້ສາວ? ແຊບອີ່ຫຼີ. ແຊບບໍ່ຄະປ້າ? ໂອ້ຍ ສຸດແຊບ ສຸດແຊບ. ຄລິບນີ້ເປັນຄລິບທີ່ໄປທ່ຽວໄອຄອນສະຫຍາມແຕ່ອາທິດກ່ອນເນາະ ເພາະວ່າສາວຜູ້ໄທບໍ່ມີເວລາລົງ ທຸກຄົນທຳງານເລີກດຶກເມື່ອຍຫຼາຍເນາະ. ກະຂອບຄຸນ FC ຂອງອ້າຍຕົ້ນເນາະ ແລ້ວກະເພິ່ນກະເປັນ FC ສາວຜູ້ໄທແດ່ເດີ ທີ່ລ້ຽງລາບກ້ອຍຊອຍຈຸເດີ. ຂໍໃຫ້ສຸຂະພາບແຂງແຮງນະຄະ.